สกาวสีเหลืองมาจังมัดจับบุเน่สิจูมีนายกูตบิ้งเมาจับบุได้โดนเบี้ยวสูนี่จับเป็นเมตพะมาเลยสกาวสีกาจะนายงานลงอาจารย์จะนี่เน่จังอับผู้ได้โดนหนูโซทาวาเลยโอ้ช่วยยันยาปูมันเล็บนี่จังเบี้ยตาลูเร่สกาวสีกาหน้าท้องหน้าเส้นหน้าท้องหน้าเส้นตรงปีนยาเต็นเน่จังวันนี้ยาตาดับกูเมื่อหน้าเส้นชาวยากานี่ส่งเดียนี่ที่ตั้มมาทาบีส่งแล้วเนี่ยนี่มาจังหนุ่ยเปียงพูมูลูกสาวนี่บาร์เลยจะชาติปีนี้เองนี่แหละหนุ่ยกูยื้อเชื่อว่าแล้วแม่หมีเอ๋มีบารีอันนี้เนี่ยสังสีเอ๋สิจงปีนี้กูไปยื้อเชื่อบีจังอันนี้ยาบาร์เลยจังนั้นมีบาร์ตูการ์โอคลีสัตย์ผู้จวบจังอันเมลูเปียวบาร์เลยแต่เนี่ยแหละมองเนี่ยจะตัวไปเลยสิเรามาละคลีเดียจะดีลาบีคลีเดียนักการีมาบ่สารีสุดอ๋อก็เลยมีกูเรียตาตาไม่ดีมาพี่อังตัวไปก็จังอันนี้แต่เดี๋ยวลูกตัวมาเจนี่ลูกตัวเต๋อลาลูกดีคลีอาร์โอ้โหดีลูกมีสิเด็ดขึ้นมาแต่ถ้าเคลียร์สูรุตรวจแต่ละรูมาดีเลยนะมาเปรียบคลีโอต้องน่าอุปยันเส้นแม่ส่วนนี้เส้นเป็นไรไหมพับไปเลยสูรุไอ้มาถ้าเราเห็นสีดำมาเบเบ้เลยอ่ะมันมันติดเพี้ยนในคลีนี้อากูเปลี่ยนมีก็ชาเป็นเลยอะไรเส้นเป็นไรไหมพับเลยสูรุกูเคลียร์สัตย์นี่พอเคลียร์จังท่าละก้าวมาเลยรู้ว่าเบี้ยวจะมาเลยพับเลยตัวเคลียร์เลยเลยน้าเคลียร์พิสิญญาวันนี้เนี่ยตรวจแต่ละมางานนี้เปลี่ยนคลีนี้อากูคนนี้ชินในคลีนี้แต่เนี่ยมาตะขาเลยแต่เนี่ยแม่ส่วนนี้เป็นรูปเส้นเป็นมาเลยลงยามุ่มชีเร่สกังสีเอสจวนปีนยาอีกูมาเท่าขันเน่สีวายอัดใจดาตะคุที่ปีเล่เร่มีบาริกาตุรุเยตาดมีรุเยปีนยาอีอัดเอ็นายายาอุเซียเซียมารีไลแลนเต็นจาปีเร่นีแลนเน่ออนไลน์งานนี้ตัดสินเต็นจาปีเร่งวยเจกงจามยาเร่นีแลนรุกูยุ่ยเชลาจาบาร์เร่จังนาจังตุรุเอ็นเน่เชกันปีนยาอีตะมวยปีนยาอีเน่เอเซมีปีนยาอีรุกูอัศมาเปียสลัดเต็นจาไนมูอัดว่าအမျိုးသားညီညွတ်ရေးအစိုးရ NUG ကဂျာကာလာပညာရေးကိုဇွန်လအတွင်းမှာဖွင့်လှစ်သွားမယ်လို့ကြေညာထားပါတယ်။ကျေးလက်ဒေတာအချို့မှာတော့ NUG ရဲ့အကြောင်းတွေဖွင့်နေပါပြီ။မိဘတူကတော့အာနာသိန်းစစ်ကောင်စီစီမံခန့်ခွဲတဲ့ပညာရေးကိုသဘောမကျတဲ့အတွက်သူ့ကလေးကိုတခြားနီလန်တစ်ခုနဲ့ပညာသင်ယူနိုင်ဖို့အစီအစဉ်မယ်လို့ပြောပါတယ်။စကားစားရဲ့အကြောင်းကတော့ဒီနှစ်လည်းမအပ်ဘူးပေါ့နော်ပြီးခဲ့တဲ့နှစ်ကလည်းမအပ်ဘူး။အပ်မဲ့အစီအစဉ်လည်းမရှိဘူးပေါ့နော်။အခုလိုလဲဆိုတော့ဒီဒီကတော့နန်းချီပြန်ဆီအမတွေစာတင်တာလည်းမလိုချင်ဘူး။နောက်သူတို့စီကနေပြီးတော့အတွေးမှားတွေပေါ့နော်။ဒီဓမ္မနဲ့အဓမ္မနဲ့ခွဲခြားမသိတဲ့အတွေးမှားတွေကိုကိုယ်ကလေးစီကိုရောက်လာမှလည်းမလိုချင်ဘူးပေါ့နော်။အဲဒီတော့လည်းအကြောင်းကိုထားဘူးပေါ့နော်။ကလေးရဲ့ပညာရေးနဲ့ပတ်သက်ရင်တော့ဒါမိဘတယောက်အနေနဲ့တော့ထိကြိုက်မှာဆိုတော့စိတ်ပူရဲပေါ့နော်။ဆိုရင်လည်းဒါပေမဲ့လည်းဘာလို့ပြန်ပြီးတော့တွေးလဲဆိုတဲ့အခါမှာကြတော့ပညာရေးထက်ကိုပဲကိုယ်ကလေးရဲ့အသက်ကိုပဲပြီးပြီးတော့စိတ်ပူပဲ။ဂျာကာလာပညာရေးအစီအစဉ်ကိုလည်းကြိုက်တယ်။ NUG ရဲ့ဒီပညာရေးပလာတယ်ဆိုလို့ရှိရင်လည်းအရန်ကောင်းပါတယ်။အရန်ကျူဖူတယ်။ NUG ရဲ့ပညာရေးဆိုရင်လည်းထားမှာပါ။ယုံယုံကြည်ကြည်စိတ်ချလက်ချမ်းတွေကို NUG ရဲ့ပညာရေးကိုလက်ခံပြီးတော့ထားမှာပေါ့နော်။အနာသိမ်းပြီးနောက်လျှက်စစ်မီဖြတ်တောက်မှုကတနေ့တခြားပိုဆိုးလာတယ်လို့အင်တာနက်အသုံးပြုကဈေးနှုန်းတွေကလည်းပုံမှန်မြင့်တက်လာတဲ့အတွက် NUG အစိုးရရဲ့ online ကတက်ဆင့်တင်ကြားရမယ့်အစီအစဉ်ဟာလည်းငွေကြေးအမြောက်များအကုန်ကျခံနိုင်မှသာစာတက်မြောက်နိုင်မယ့်နည်းလမ်းတစ်ခုဖြစ်တာကြောင့်အခြေခံလူရန်းစားတွေလက်လန်းမမီနိုင်ပါဘူး။အနာမသိခင်ကကိုဗစ်ကပ်ဘေးကြောင့်ကျောင်းတွေတနေ့ပိတ်ခဲ့ပါတယ်။အနာသိမ်းပြီးနောက်မှာကျောင်းဖွင့်ခဲ့ပေမဲ့ကိုရိုနာဗိုင်းရပ်စ်ကူးစက်ခံရမှာကိုမိဘတွေကစိုးရိမ်ကြတဲ့အပြင်ကျောင်းမတက်ရေးလှုပ်ရှားမှုတွေနဲ့ကြုံခဲ့ရလို့ရခိုင်ပြည်နယ်မှာပဲအပြည့်အဝကျောင်းအပ်နှံခဲ့ကြပါတယ်။တခြားတိုင်းနဲ့ပြည်နယ်တွေမှာကျောင်းအပ်နှံသူနေပါခဲ့ပါတယ်။အဲ့ဒီတုန်းကဖွင့်ခဲ့တဲ့ကျောင်းတွေကလည်းတစ်လအကြာမှာ COVID-19 တတိယလှိုင်းပေါ်ပေါက်လာတာကြောင့်ပြန်ပိတ်ခဲ့ရတာလားနဲ့ချီကြခဲ့ပါတယ်။လက်တလုံးမှာတော့ COVID ဖြစ်ပွားမှုယွန်းနေလာပေမဲ့ဒေသအများပြားမှာအာဏာသိမ်းစစ်ကောင်စီတပ်ကရွာတွေကိုလိုက်လံမိရှို့နေတယ်လို့ပြည်သူ့ကော်မတီတက်မတော် PDF တွေကလည်းပြင်းပြင်းထန်ထန်ခုခံနေကြလို့လုံခြုံရေးအခြေအနေကဆိုးရွားနေပါတယ်။ဒီချက်ကလည်းကျောင်းသားတွေရဲ့လုံခြုံရေးအတွက်မိဘတွေရဲ့စိုးရိမ်စရာဖြစ်လို့နေပါတယ်ရှင်။